ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ଏବେ 12ଟା ବାଜିଲାଣି। ମୁଁ ବ୍ଲଗ୍ ବି ଲେଟ୍ରେ ଷ୍ଟାର୍ଟ କଲି ଆଉ ସକାଳୁ ଷ୍ଟାର୍ଟ କରିପାରୁନି, କାରଣ ସକାଳୁ ଉଠି ମୋତେ କୁହୁର ଖାଇବା, କୁହୁର ତାର କାମ ସବୁ କରିବାର ଅଛି, ଗାଧେଇବା ପାଧେଇବା ଏସବୁ। ସେଥିପାଇଁ ମୁଁ ତାକୁ ଜଲ୍ଦି ବ୍ଲଗ୍ ଷ୍ଟାର୍ଟ କରିପାରେନି, ସେଥିପାଇଁ ଲେଟ୍ରେ ବ୍ଲଗ୍ ଷ୍ଟାର୍ଟ କରେ। ଟିକେ କୁକୁ ହାଇ କରିଦିଅ, କହିଦେଲ କେମିତି ଅଛ, କହିଦେଲ କେମିତି ଅଛ। ହାଇ। ଦେଖୁଛ, ବ୍ଲଗ୍ କଲା ମାନେ ଏଇଆ, କେବେ ବି ବ୍ଲଗ୍ ସେ ଠିକ୍ ସେ କରେଇ ଦେବନି। ମୁଁ ଏବେ ଯାଉଛି ରୋଷେଇ କରିବି। ମୁଁ ବ୍ଲଗ୍ ଟିକେ ଲେଟ୍ରେ ଷ୍ଟାର୍ଟ କରିବି ଆଉ ଟିକେ ପରେ କଣ୍ଟିନ୍ୟୁ କରିବି। କୁକୁ ଜମା ବି ମୋତେ ହଇରାଣ କରିବ। ସେଥିପାଇଁ କହିଦେଲି ବାଏ ବାଏ, କହିଦେ, ବାଏ କହିଦିଅ। ଆଜି କୁହୁର ଗୋଟେ ବଢ଼ିଆ ଭିଡ଼ିଓ ମୁଁ ଆପଣଙ୍କ ପାଖକୁ ପୋଷ୍ଟ କରିବି, କୁହୁ କେମିତି ବଦମାସ କରିକି। ତମେ ଯଦି ଏଇ ପ୍ରୋଗ୍ରାମଟା ନ କରିବ, ଚ୍ୟାନେଲର ଲସ୍ ହବ। ବେଶ, ଆପଣ ଯେତେବେଳେ କହୁଛନ୍ତି। ଅବି କୁହୁର ନିଦ ଭାଙ୍ଗିଗଲା। ସାହିତ୍ୟ ଆଉ କାଲା କିଏ ଲଗେଇ ଦେଇଛି ଏ ବିଷୟରେ ପିଲାମାନେ ନିହାତି ଜାଣିବା ନିଦ ଭାଙ୍ଗିଗଲା। ଏବେ ମୁଁ ତାକୁ ଯାଉଛି ଖୋଇଦେବି। ହଁ କରିବ କୁହୁ, କ'ଣ କରିବ? ହଁ କରିବ। ମୁଁ ତତେ ପଢଉଛି, ତୁ କୁହୁ ଖାଇଲା ବେଳେ ବହୁତ ହଇରାଣ କରେ, ବହୁତ ହଇରାଣ କରେ। ମୋତେ ତାକୁ ଖାଇବା ପାଇଁ ବହୁତ ଟାଇମ୍ ଲାଗେ। ଏବେ ଏବେ ସେ ଖାଇବା ଖାଉଛି, ତା ପାଇଁ ମୋତେ ଜବ୍ ବି ଛାଡ଼ିବାକୁ ପଡ଼ିଲା। ଏତେ ଦୁଷ୍ଟ ହେଉଛି ସେ, ମାନେ ଖାଇବା ସେ ଟୋଟାଲି ଖାଇବା ଖାଇବନି, ଏତେ ଦୁଷ୍ଟ ସେ। ଦେଖୁଥିବେ ଆପଣ ଭିଡ଼ିଓରେ ସେ କେମିତି ଖାଇବା ପାଇଁ ମୋତେ ହଇରାଣ କରୁଛି, ବହୁତ ହଇରାଣ କରେ। ଆଗରୁ ମାନେ ମୋତେ କହିବ କି ଚାରିଆଡ଼େ ବୁଲି ବୁଲି ଖାଇବାକୁ ଖୁଆ ମୋତେ, ତଥାପି ସେ ଖାଇବା ଠିକ୍ ସେ ଖୋଇବନି। ଏବେ ଏବେ ସେ ବସିକି ଟିକେ ଖାଉଛି, ତଥାପି ବି ସେ ମୋତେ କେତେ ହଇରାଣ କରୁଛି ଆପଣ ଦେଖୁଥିବେ। ବହୁତ ହଇରାଣ କରେ ସେଥିପାଇଁ। ଆଉ ବ୍ଲଗ୍ କଲାବେଳେ ସେ ଠିକ୍ ସେ ବ୍ଲଗ୍ ବି କରେଇ ଦେବନି, ମାନେ ଦୁଷ୍ଟାମି ବହୁତ ତାର, ଆଉ ଗୋଟେ ଜାଗାରେ ସେ ସ୍ଥିର ନାହିଁ। ୟମ୍ମି, ମାଛ ହେଇଛି ୟମ୍ମି। ସେ ମଣିଷର ନାଁ ହେଲା ନବୀନ ପଟ୍ଟନାୟକ। ନିଶ୍ଚିତ ଭାବରେ ଓଡ଼ିଆ ଜାତିର ଇତିହାସରେ ସେ ସ୍ମରଣୀୟ ବ୍ୟକ୍ତି। ତାର 4 କୋଟି ଜନମାନସର ପ୍ରିୟ ମୁଖ୍ୟମନ୍ତ୍ରୀ ଶ୍ରୀଯୁକ୍ତ ନବୀନ ପଟ୍ଟନାୟକ ଯେତେବେଳେ ରାଜ୍ୟର 2014 ମସିହାରେ, ଯେତେବେଳେ ଓଡ଼ିଶାର ଯେଭଳି ଭାବେ ପରିସ୍ଥିତି, ଆର୍ଥିକ ପରିସ୍ଥିତି ଥିଲା, ସେତେବେଳେ ରାଜ୍ୟ ସରକାର ଧନଲକ୍ଷ୍ମୀ ପରିସ୍ଥିତି ମଧ୍ୟ ଏବଂ କେବଳ 2000 କୋଟିର ବଜେଟ୍ ରହିଥିଲା 2014 ମସିହାରେ ଏବଂ ସାରା ରାଜ୍ୟରେ ଯେତେବେଳେ ଆମେ ମହାବାତ୍ୟାରୁ ବାହାରୁଥିଲେ, ସେତେବେଳେ ରାସ୍ତାଘାଟ ହୋଇପାରୁନଥିଲା, ଲୋକମାନଙ୍କର ଆର୍ଥିକ ମାନଦଣ୍ଡ ବୁଡ଼ି ଯାଇଥିଲା। ଆଜିକା ଦିନରେ ଓଡ଼ିଶା କିଛି 18 ବର୍ଷ ପରେ ଯେତେବେଳେ ଓଡ଼ିଶା ବର୍ତ୍ତମାନ ଭାରତବର୍ଷର ଏକ ଅଗ୍ରଣୀ ରାଜ୍ୟରେ ପରିଣତ ହୋଇଛି, ପାଇଁ ଏକମାତ୍ର ମାନନୀୟ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ହିଁ ଦାୟୀ। ଏ ଖାଇବାକୁ ହଇରାଣ କରୁଛି ମତେ। ତୁ ଆସ, ଜଲ୍ଦି ଆସ ଘୋଷ, ନେ, ମାଛ ଚିଚି ନେ। ଦେଖୁଛନ୍ତି ତ କେମିତି ହଇରାଣ କରୁଛି ଗୁଗୁ ଖୋଇବା ପାଇଁ ମତେ? ଏମିତି ସବୁବେଳେ ହଇରାଣ କରେ। ଗୁଡ୍ ଗାର୍ଲ ହେଇକି ଜମା ଖାଏନି। ଦେଖୁଛନ୍ତି? ନିମକି, ଇଏ ନିହାର, ଗାଁକୁ ନୂଆ ଆସିଛି ଆଉ ଆମ ବିଜୁ ଯୁବ ସେନାରେ ମିଶିବାକୁ ଚାହୁଁଛି। ଦେଖ, ଆମ ବିଜୁ ଯୁବ ସେନାରେ ମିଶିବା ହେଲେ ତାର ବହୁତ ନୀତି ନିୟମ ଅଛି। ମୁଁ ତାକୁ ସବୁ କହିଦେଇଛି। ଏଇ ଗାଁ ଲୋକମାନଙ୍କର ମଙ୍ଗଳ କରିବା ପାଇଁ କାହା ଆଗରେ ହାତ ପତେଇବାନି। ମୁଁ ସବୁ ଜାଣିଛି। ଠିକ ଅଛି, ଠିକ ଅଛି। ଆଚ୍ଛା, ଏ ସମସ୍ତଙ୍କୁ ଚିହ୍ନିଛ ତ? ଇଏ ହଉଛି ପ୍ରଣବ। ସବୁଦିନ ବାଡ଼ିଆ ପିଟା ନ କଲେ ୟାର ଭାତ ହଜମ ହୁଏନି। ଆଉ ଇଏ ଟିକେ ଟିକେ କଥାରେ ଛୋଟ ପିଲାଙ୍କ ପରି କାନ୍ଦେ। ନାଇଁ ମ, ସେମିତି କିଛି ନାହିଁ। ଆଉ ଇଏ ମୁଁ ସାଗରିକା। ଆମ ଘରେ ପୁଅ ନାହିଁ ବୋଲି ମତେ ପୁଅ ପରି ରଖିଛନ୍ତି। ଏମାନେ ସମସ୍ତେ ମିଶିକି ତମକୁ ବୁଝେଇବେ, ରାକା ଡାକିବା ବେଳେ ଜମା ଡାକିବନି, ସାଗରିକା ଡାକିବ। ଆଚ୍ଛା, ଇଏ ହଉଛି ରଶ୍ମି, ଆମ ଗ୍ରୁପର ସବୁଠୁ ଭଲ ଝିଅ। ତା ବୋଉକୁ ନ ପଚାରି ସେ ପାଣି ବି ପିଏନି। ଆଉ ମୁଁ ହେଲି ନିମକି। ମତେ ଏତେ ସୁକୁମାରୀ ଭାବନି। ଏମିତି କୌଣସି କାମ ନାହିଁ ଯୋଉଟା ମୁଁ କରିପାରିବିନି। ଆଚ୍ଛା, ଆଜି 4ଟା ବେଳେ ମିଟିଂ ଅଛି, ମନେ ଅଛି ତ? ଘୋଷ, ଭାଇଲା ଆବାଜ କଲା, ଆବାଜ କଲା। ଅଫିସ? ଆରେ ଚନ୍ଦନ, ତମେ ତାକୁ କହିନ, ଆମର ଗୋଟେ ବଡ଼ ଅଫିସ ଅଛି, ସେଠି ଏସି ଲାଗିଛି, ସେଠି ସୋଫା ବି ପଡ଼ିଛି। ହଉ, 4:30 ବେଳେ ଦେଖା ହବ। ଆସୁଛି। ଠିକ ଅଛି। ଚାଲ। ନିମକି, thanks. ଆଚ୍ଛା, ତାକୁ ଇଂଲିଶ ଗାଳି ଶିଖେଇ ଦିଅନ୍ତୁ। ଟିକେ ମନ ଦେଇ ପାଠ ପଢ଼ାପଢ଼ି କର। 4 ବର୍ଷ ହେଲା ତୁ ଫେଲ୍ ହଉଛ, ଏଥର ପାସ୍ ହେଇକି ଆମ ଉପରେ ଟିକେ ଅନୁଗ୍ରହ କର। ଆଉ ତ ପଇସା ଦିଅନି, ସଞ୍ଚୟ ରଖିଥା। ଭବିଷ୍ୟତରେ ଯେତେବେଳେ ସେ ପାନ ଦୋକାନ ଖୋଲିବ, ପଇସାଟା କାମରେ ଆସିବ। ଓହୋ, ପାଟି ଟିକେ ବନ୍ଦ କର, ଟିଭି ଦେଖୁଛୁ ନା? ଠିକ। ଆସିଗଲା ଏବେ ପାଠ ପଢ଼ିବା ପାଇଁ। ଜଷ୍ଟ ମୁଁ ତାକୁ ଏମିତି ଖୁସିରେ ବୁକ୍ସ ଗୁଡ଼ାକ ଚିହ୍ନାଏ, ସେ କ'ଣ ତାର ଇଣ୍ଟରେଷ୍ଟ ବଢ଼ିବ ନା ଆଗକୁ, ସେଥିପାଇଁ ମୁଁ ତାକୁ ସବୁ ଜିନିଷ ଦେଖୁ, କେଉଁଟା ଚିହ୍ନିବ, କେଉଁଟା କ'ଣ। ନିନିକୁ ପାଠ ପଢ଼େଇଦେଲ ଟିକେ। A for, B for, C for, D for, E for, F for, G for, H for, I for ice cream, J for, J for କହିଦେଲ ଗୁଗୁ। J for, J for କ'ଣ? J for, Gugu ଅନା ଅନା, ନିନି ଶିଖିବ କେମିତି? J for କହିଦିଅ ତାକୁ। ଜଗ୍, ହଉ। K for kite. ଆଚ୍ଛା, L for? ହଁ, ପଟାଟୋ କାଇଁ, ପଟାଟୋ? ହଁ, କ୍ୟାରୋଟ୍ କାଇଁ, କ୍ୟାରୋଟ୍? ଗାଜର, ଗୁଗୁ ଗାଜର ଯୋଉ ଖାଏ, ଗାଜର, କ୍ୟାରୋଟ୍, କ୍ୟାରୋଟ୍। ହଁ, କ୍ୟାରୋଟ୍ ହଉଛି ଏଇଟା, ହେଲା। ଆଉ ଗୁଗୁ କହିଲ, କ୍ୟାପ୍ସିକମ୍ କାଇଁ? ଆଉ କ୍ୟାବେଜ୍ କାଇଁ? ବନ୍ଧାକୋବି, ବନ୍ଧାକୋବି, କ୍ୟାବେଜ୍, କ୍ୟାବେଜ୍, କ୍ୟାବେଜ୍। କ୍ୟାବେଜ୍? ନୋ, ଏଇଟା କ୍ୟାବେଜ୍। ଆଚ୍ଛା ଗୁଗୁଲ, ଲାୟନ୍ କାଇଁ ଦେଖେଇଦେଲା, ଲାୟନ୍? ଆଉ ଏଲିଫେଣ୍ଟ କାଇଁ? ଏଲିଫେଣ୍ଟ ତ ଆ ଭିତରେ ନାହିଁ ବୋଧେ। ହଁ, ଟାଇଗର କାଇଁ? ଟାଇଗର, ବାଘ, ବାଘ, ଟାଇଗର, ବାଘ। ମାମା ଯୋଉଟା ଦେଖେଇଥିଲା ଟାଇଗର, ବାଘ, ଏଇଟା ଟାଇଗର। ନିନିକୁ ଦେଖେଇ ଦିଅ, ଏଇଟା ଟାଇଗର। ନିନିକୁ ଦେଖେଇ ଦିଅ। ଏଇଟା। ହଁ, ଟାଇଗର ଏଇଟା, ଲାୟନ୍ ଏଇଟା। ହେଲା? ଆଚ୍ଛା ଗୁଗୁ, 1 ପରେ କ'ଣ? 1 ବହି ପଢ଼ିବା। 1 ପରେ? 2 ପରେ? 3 ପରେ? 4 ପରେ? 5। 5 ପରେ? 6। 6 ପରେ? 7। 7 ପରେ? 8। 8 ପରେ 9। 9 ପରେ 10। ଧନ, 10 କ'ଣ? 10। ଆଉ ଏ ଫର୍ ଆପେଲ୍ ବହିଟା ତମର କାଇଁ ନାହିଁ ଏଠି? ଆପେଲ୍ ବହି ଆଣିନି? ଆପେଲ୍ ବହି ଆଣିନି ମାମା ନା? ଆଉ ଟିକେ ଦେଖେଇଦେଲୁ ଆ ଦେହରେ। ରାଗା ଚିଲି କାଇଁ? ଚିଲି, ଚିଲି, ରାଗା ଚିଲି କୋଉଠି ଅଛି? Good, very good. ଆଚ୍ଛା ଗୁଗୁ, ଜନି ଜନି, ଜନି ଜନି କ'ଣ? ଏ ଗୁଗୁ, ଦେଖ, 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 ପଟାଟୋ, ପଟାଟୋ, ଆଲୁ, ଆଲୁ ଦେଖ, ପଟାଟୋ, ଏଇଟା ଆଲୁ, ଏଇଟା କ୍ୟାରଟ, ଗାଜର, ଗୁଗୁ ଯୋଉଟା ଖାଏ କ୍ୟାରଟ, ହେଲା। ଏଇଟା ଟମାଟୋ, ଟମାଟୋ କାଇଁ? ଟମାଟୋ, ଟମାଟୋ ହାମ୍ କରୁ ନା? ଆମ ଟମାଟୋ କୋଉଠି ଅଛି? ଫ୍ରିଜରେ। ଲେମନ, ଜିଞ୍ଜର, ଅଦା, ଆଉ ବ୍ରିଞ୍ଜାଲ, ବାଇଗଣ, ବାଇଗଣ କାଇଁ? ବ୍ରିଞ୍ଜାଲ। ଏରମ, ସାରୁ, ସ୍ନେଗଟ, ଛଚିନ୍ଦ୍ରା। ଗୁଗୁ, ଗୁଗୁ, ସାଙ୍ଗମାନଙ୍କୁ ଟିକେ ବୁକ୍ସ ଦେଖେଇ ଦିଅ। କହିଦେଲୁ ହାଏ, ହାଏ କହିଦେଲୁ, ଏପଟେ ଅନେଇକି ହାଏ କହିଦେଲୁ। ଖାଲି ବୁକ୍ସ ଗୁଡ଼ାକ ଓପନ୍ କରିବ, ଯଦି ଟିକେ ଯେତିକି ଶିଖିଥିବ ସେ ସେତିକି ହିଁ କୁହୁ କରେ। ମୁଁ ତାକୁ ବେଶୀ ବି ଫୋର୍ସ କରେନି, ଯୋଉଟା ଦେଖିବ ସେ ଚିହ୍ନିବ। ଏବେଠୁ ତାର ଧୀରେ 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 ତାର ଅଭ୍ୟାସ ହବ କି ବହି ଧରିବାର ଆଗକୁ, ସେଥିପାଇଁ ମୁଁ ତାର ବୁକ୍ସ ଚିହ୍ନାଏ, ଏଇଟା ଅନିଅନ୍, ଏଇଟା ପଟାଟୋ। ସେ ଖୁସି ବି ହୁଏ। ଆଉ ଠିକ୍ ଟାଇମ୍ରେ ବସିକି ବି ସନ୍ଧ୍ୟାବେଳେ ସେ ଜାଣିଛି ତାର ପାଠ, ସେ କହିବ, "ମାମା, ପାଠ ଆଣିଦିଅ।" କ'ଣ? କୁହୁର ପାଠ କମ୍ପ୍ଲିଟ୍ ହେଇଗଲା। ଏବେ ମୁଁ ତାକୁ ପୂଜାକୁ ନେଇକି ଯାଉଛି। ଆଜି ଖୁଦୁରୁକୁଣୀ ପୂଜା। କୁହୁର ଭିଡ଼ିଓ ଆପଣମାନଙ୍କୁ କେମିତି ଲାଗିଲା? ଲାଇକ୍, ସେୟାର, ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲିବେନି। ଆଉ ବି ମୁଁ କୁହୁର ଭଲ ଭଲ ଭିଡ଼ିଓ ଆପଣଙ୍କୁ ପୋଷ୍ଟ କରିକି ଦେଖେଇବି। ରହୁଛି, ନମସ୍କାର। ଦେବି, ଘରୁ ବାହାର କରିଦେବି। ଏଥି ଉତାରୁ ତପୋଇ ନୀରବେ ଛେଳି ଖୋଜି ଯାଇ। ଆଡ଼ ଉହାଡ଼ ଲତା ତଳ ଖୋଜେ କଣ୍ଟକ କଣ୍ଟାମାଳ। ସମସ୍ତ ଠାବ ସେ ବୁଲିଲା ନ ପାଇ ତାଟକ।